ମହାପ୍ରଭୁ, ଏନେ ମହାପ୍ରଭୁ ଗାଧଲେ ଏଇଟା। ଆଉ ଏଖେନ୍ ଚିର ନିଦ୍ରାରେ ଶୋଇଛନ୍, ମହାପ୍ରଭୁକେ ଜର ଆସୁଛେ। ଜୁହାର ସାଙ୍ଗମାନେ, ଆଉ ଗୁଟେ ଭ୍ଲଗ୍‌କେ ସବକେ ସ୍ୱାଗତ। ଆଉ ଆମେ ଚାଲନୁ ବାମରା ଜଗନ୍ନାଥ ମନ୍ଦିର। ଆଜ୍ ଦେବସ୍ନାନ ପୂର୍ଣ୍ଣିମା ହେ। ସବକେ ଆମର ତରଫରୁ ହ୍ୟାପି କହିଦିଅ ଟିକେ। ଦେବସ୍ନାନ ଦିବସ। ଆଉ କାଏଁ କି ଆଜ୍ ପୁନି, ଏନେ କାଏଁ ପୂର୍ଣ୍ଣିମା? ଜ୍ୟେଷ୍ଠ। ଦେବସ୍ନାନ ପୂର୍ଣ୍ଣିମା, କାଲକେ ଜ୍ୟେଷ୍ଠ ଗଲା। ଓହୋ, ହେନ୍ତା ଆଜ୍ଞା। କାଲ୍ ପୁନି ହେବା କାଏଁ? ଆଜ୍ ପୂର୍ଣ୍ଣିମା ଲେଖା ହେଇଛେ, କାଲକେ ଜ୍ୟେଷ୍ଠ କାଣା ଗୁଟେ ଲେଖା ହେଇଥିଲା। ପୂର୍ଣ୍ଣିମା ଦିନେ ଗାଧସନ୍ ନା ମହାପ୍ରଭୁ? ହଁ ତ, ଆଜ୍ ପୂର୍ଣ୍ଣିମା। ହେ, ନାନୀକେ ଲାଲ ଲାଲ ଗଦ ଗଦ ହଉଛେ ଆଉ। ହ୍ୟାଲୋ, ହାଏ, ହାଏ କହିଦିଅ ଏଟା। ହଁ? କରିଦିଅ। ଆମର ନାନୀର ଟୁପିଟା ଛୋଟ ଛୋଟ ହେଇଗଲାନ, ଏଖେନ୍ ବଡ଼ ହେଲେ। ପଡ଼ି ଦଉଛି। ନା, ନା। ଚલો, ଆଗକେ ଦେଖୁଥା ଆମର ଭ୍ଲଗ୍‌କେ। ଲାଷ୍ଟ ତକ୍ ଦେଖବ। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବ ଆଉ ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ଗଲା, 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 ଗଲା। ମନ୍ଦିର ପଲେଇ ଆଇଲୁ। ଦେଖ, ଆମର ଜଗନ୍ନାଥ ମନ୍ଦିର ବାମରାର ଆଜି। ଭିତରେ ଭିଡ଼ ଭିଡ଼ ଲାଗୁଛନ୍ ଟିକେ ନା। ପ୍ରସାଦ ବାଣ୍ଟି ଦେଲେ କେନ୍ତା। ଆମର ଆସବାରଟା ଲେଟ୍ ହେଲାନ। ଦେଖ, ସେଟା ମଣ୍ଡପଟା ଆମର ଆଜ୍ ପୂର୍ଣ୍ଣିମା ଦିନ। ଇଆଡ଼େ ମନ୍ଦିରଟା। ନାନୀ ଆମର ଶୋଇ ପଡ଼ିଛନ୍ ନା ଏଟା। ହଁ। ଚାଟି ଗୁଟେ। ଆଜି କେନେ ଥିଲା ଯେ? କେଡ଼େ ବଡ଼ଟେ। ଦେଖ। ଇ ମା କେନେ ଥିଲା ଓ? ହେ ଉପରୁ ପଡ଼ିଥିବା। ଉପରୁ ପଡ଼ିଥିବା। ଆମର ନନୀ ଦେଖ, ଆସୁନ୍ ସାର୍ ପୁରା ପାନି ପିଇ ଦେଇଛନ୍ ପୁରା। ଆହା, ଢୋକ ଢୋକ ପିଇ ଦେଇଛନ୍ ପୁରା। ଦେବସ୍ନାନ ପୂର୍ଣ୍ଣିମା। କେନ୍ତା ବନା ହେଇଛେ ଦେଖ, ଏଇଟା ଗରୁଡ଼ ସ୍ତମ୍ଭ। ସାମନାରେ ଗେଟ୍‌ଟା, ଏଇଟା ମେନ୍ ଗେଟ୍। ଆଉ ଇଆଡ଼େ ଭଗବାନଙ୍କର ପ୍ରତିମୂର୍ତ୍ତି ମାନେ ସବୁ ବନା ହେଇଛେ ଦେଖ। ସବୁ ପ୍ରତିମୂର୍ତ୍ତି ବନା ହେଇଛେ। ଚଟ୍ କରୁଛେ, ମାମା ମାନେ ଆଗେ ଗଲେ। ଓ, ଚଟ୍ କରୁଛେ, ଚଟ୍ କରୁଛେ। ମହାପ୍ରଭୁ ନେଇଗଲେ କି? ଆହା। ନିହାନ ମହାପ୍ରଭୁ, ଆଦି ମହାପ୍ରଭୁ ଅଛନ୍। ଆସ, ଏଇନେ ମହାପ୍ରଭୁ ନିହା ନିଅତ। ଚଟ୍ କରୁଛେ। ଯ, ଦର୍ଶନ କରି ଆସ। ଗଧାବା ତକ୍ ଆସିଥିଲେ ଭଲ। ଗଧେଇ ଦେଲେ, ହଁ। ହେଲେ କେତେବେଲେ ଢୁକାବେ? କିଏ ଜାନେ? ଲେଟ୍ ହେଇଗଲା ଆମର ଆବାର୍ କେ, ମହାପ୍ରଭୁ ଗଧେଇ ଦେଲେନ। ଆଉ ଭିଡ଼ ଦେଖ। ମା ବାପା ଯାଇଛନ୍ ପୂଜା କରି ଗୋଟେ, ଦେଖ ତ। ହଁ, ପିଇବ। ହଁ? ନୋ। ଦର୍ଶନ ହେଇଗଲା, ଆଉ ଏଖନ ପ୍ରସାଦ ଆନି ଯିମା। ସରିଗଲା, ଆମେ ପୁରା ଚଢ଼ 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 କରୁଛେ ପୁରା। ଦେଖ, ଏଟା ମନ୍ଦିରଟା। ପାଏନ୍ ପିଇବାର୍ ଲାଗି ବି ଅଛେ ଇଆଡ଼େ ଶିବ ମନ୍ଦିର। ନିଅ, ଜଲ୍ଦି ନିଅ। ହେ, ପ୍ରସାଦ ଛିନଲୁ। ଆଉ ଦେଖ, ଏଟା ମନ୍ଦିର ଭିତର, ମନ୍ଦିର ଆଜି ଖାଲି ଅଛେ କହ ତ। ମହାପ୍ରଭୁ କାଏଁ ବୋଇଲେ ବାହାରେ ଅଛନ୍ ଆଜକା। ଆଉ ଜର୍ ହେଇଯାଇଛେ ମହାପ୍ରଭୁଙ୍କୁ। ଦେଖ, ଶୋଇଛନ୍, ଜର୍ ହେଇଯାଇଛେ ମହାପ୍ରଭୁକେ। ପହଲେ ନା 2-3 ଦିନ ଏଖେନ୍ ସେ ତ ଏବେ ଜର୍ରେ ବୋଧେ ହେନ୍ତା ଲେଖେ ଲାଗୁଛେ ଏଇନେ ଏବେ। ମନ୍ଦିର ନେ ବଇଛନ୍ ଆର୍। ହେ ରେ। ନା, ଓ। କାଣା ବେଟା? ବାପା। ନା, ରେଷ୍ଟ ନଉଛେ ଏନେ, ଗରମ ଲାଗଲା ବୋଲେ ପଙ୍ଖା ଟିକେ ଚଲୁଛେ, ପବନ ଟିକେ ଟିକେ ଆସୁଛେ ନା, ଭଲ ଲାଗୁଛେ। ଗିଲାସ ଥି ବି ତ ଦେଲେ ହେବା, ଗିଲାସ ଗୋଟେ ନାହିଁ। ହଁ, ବା, ଆଜି ନେମା କେନ୍ତା? ନା। ଆଜ୍ ମହାପୁରୁ ଗାଧିଛନ୍ ନା, ସେ ଯେନ୍ ପାଏନ୍ ଥି ଗାଧିଛନ୍, ସେ ପାଏନ୍ ଥି ଆମେ ନେବାର୍ ଲାଗି ଟିକେ ଜରି ଖୁଜି ଯାଇଥିଲୁ। ଜରି ପାଇଲ କି ନି ପାଇଲ? ମହାପୁରୁର ପାଦୁକା ପାଏନ୍ ପାଇଗଲି। ପାଇଗଲ? ମହାପୁରୁର ପାଦୁକା ଜରି ନି ମିଲବା, ସବୁ ଜରି ବି ନେଇଯାଇଛନ୍, ପାଖେ ପାଖେ ଯେନ୍ଟା ବି ଅଛେ କି ନି, ସବୁ ଜରି ବି ନେଇଯାଇଛନ୍। ବୋଲେ ଜରି ଗୁଟେ ପାଇଗଲି ଏଟା, ଆଉ ଗ୍ଲାସ୍ ଗୁଟେ ମାଗଲି ଆଉ। ଗୋଟେ ନ ମିଲଲା। ଜରି ମିଲିଗଲା ହମକେ। ପ୍ରସାଦ ଗୁଟେ ଭରବାର୍ ଲାଗି ଜରି ଗୁଟେ। ଆଉ ନନି ଆମର ଦେଖ ଏଟା କାଁ କରୁଛନ୍ ଯେ ଗୋଡ଼, ଏ ବାପା, ବାପା, ଖାଲି ବାପା, ବାପା ଲଗେଇଛନ୍। ଆଉ ଗୋଡ଼କେ ସବୁ ନେଇଯାଉଛନ୍। ସବୁ ଭାଗି ଦେଲେନ ସବେ ଯେତେ ଆସିଥିଲେ। ଆଉ ଯେ ପାଖରେ ସେମାନେ ଅଛନ୍। ଖୁବ୍ ଗରମ ଲାଗୁଛି ବୋଲେ ଦେଖ କେତେ ଗରମ ଚାଲିଛି। ମୋର୍ ଧନ ଦେଖ, ମୋର୍ ଧନ ମଜା ଚଉକି ଥି ବସି ଦେଇଛନ୍, ଅଛନ୍। ବାନ୍ଧି ଦେଲି ଜରିକେ, ଟାଇଟ୍ ସେ ବାନ୍ଧି ଦେମା ହେଲେ, ସିଧା ଏନ୍ତା ରଖିଦେଲେ ନି ପଡ଼େ। ଇଟା ନେଲେ ଘର ଭାଉରେ ଥିସନ୍ ନା। ଆମେ ପାଦୁକା ପାଏନ୍ ନେଇକରି ଘରର ଚାରିଆଡ଼େ ଛିଟିଦେମୁ, ସୁଫା କରିଦେମୁ। ଓ, ଖାଲି ଚିଲ୍ଲ ତ ତମେ। ଏ ମା, ତୁ ଦେଖ। ଏଇ, ଖାଲି। ମୋର୍ ଧନର ଆଇଡିଆ ଦେଖ, ଗୁଟେ ପାଦୁକା ଆଉ ଗୁଟେ ପ୍ରସାଦ, ଜରି ନି ମିଲଲା ବେଲେ କାଁ କରମୁ? ଏଇ ଆଇଡିଆଟା ହେଲେ ଖଟାଲୁ। ଖଟାଲେ ମୋର୍ ଧନ ଖଟାଲେ, ମୁଇଁ ନି ଖଟେ। ବଢ଼ିଆ ଜାଗା କରିଛ। ଆଉ ଗୁଟେ ଜାଗା ଅଛେ, ଆମେ ଖାଇମୁ, ଏଟା ଟିକେ ଟିକେ ଖାଇଦେମୁ। ଆମେ ଶେଷରେ ଆସ୍ଲୁ ଆଉ ଶେଷରେ ଯାଉଛୁଁ, ସବୁ ପଲେଇ ଗଲେନ ମନ୍ଦିର ନୁ ସବୁ। ନା, ନା। ମନ୍ଦିର ଭିତରୁ ଏଇଟା ବାହାରୁଛନ୍, ଦେଖ ମନ୍ଦିରଟା ଏଇଟା। ଆଉ ଭିତରର ନଜାରା ଦେଖ ଏଇଟା। ଚାରିଆଡ଼େ ଏଇଟା ଶିବ ମନ୍ଦିର ଅଛେ, ସେଆଡ଼େ ହନୁମାନ ମନ୍ଦିର ଅଛେ। ବାହାରେ ଯାଇ ପାରମା ଏଖାନି ଯେ ଦେଖ। ଏ ନି ପାରମା ହେଲେ ନି ଯାଉଁ। ଏଟା ଦେଖ ମହାପ୍ରଭୁ, ଏନେ ମହାପ୍ରଭୁ ଗାଧଲେ ଏଇଟା। ଆଉ ଏଖେନ୍ ଚିର ନିଦ୍ରାରେ ଶୋଇଛନ୍, ମହାପ୍ରଭୁକେ ଜର ଆସୁଛେ। 2 ଦିନ ପରେ ଚେତବେ। ଏଇଟା ତ ନି ଯାଉଁ ହିଆଡ଼େ, ଗରମ ଲାଗୁଛେ। ଇନୁ ପଲେଇ ଆସୁଛେଁ ରହ। ଇଆଡ଼େ ବି ଦେଖ ମନ୍ଦିର ମାନେ ମସ୍ତ, ଏଖେନ୍ ଫୁଲ ଗଛ ମାନେ ବି ଲଗା ହେଇଛେ, ବଢ଼ିଆ ଲାଗୁଛେ। ଦେଖ ଏଟା ମନ୍ଦିରଟା, ଏଟା କେନ୍ତା ମସ୍ତ ଲାଗୁଛେ ପୁରା ମନ୍ଦିର। ଏଠି ମା ଲକ୍ଷ୍ମୀଙ୍କର ମନ୍ଦିର ଇଆଡ଼େ। ମା ବିମଳା ମନ୍ଦିର ସେଟା। ଆଉ ଦେଖ, ମସ୍ତ ଲାଗୁଛେ ପୁରା। ପୁରା ବହୁତ ଜୋରସେ ତଳପୁଛେ। ଭାଁରେ କିନ୍ଦ୍ରି କିରି ଆସ୍ମୁ କହୁଥିଲୁ ଯେ, ବାକି ମାମା ନନୀକେ ବି ଧରିଛନ୍, ଖରା ବହୁତ ଜୋର ବେଲେ ହେଥିର୍ ଲାଗି ନି ଯାଉନ ହିଆଡ଼େ କହେଲୁ ଆଜ୍ଞା। ହଁ, ଭୋଗ ସେନେ ଦଉଛନ୍। ହଁ, ଦେଖ ମନ୍ଦିର ଆମର ଏଟା ମସ୍ତ ଲାଗୁଛେ ପୁରା। ମାମା ବାହାରି ଗଲେ ନା, ତପୁଛେ ନା, ମେନ୍ କଥା ଏଟା ମାର୍ବଲଟା ପୁରା ଗରମ ଥିକି ପୁରା ଚଟ୍ କରୁଛେ ପୁରା। ଆର୍ ବାହାରର ନଜାରା ଦେଖ ଏଟା କେନ୍ତା ଲାଗୁଛେ ପୁରା, ବହୁତ ମସ୍ତ। ହଁ। ମନ୍ଦିର ଚତୁଃପାର୍ଶ୍ୱରେ ଦେଖ, ଏଖେନ୍ ମାନେ ସବୁ ପେଣ୍ଟିଂ ମାନେ ଚାଲିଛେ। ଇନେ ଟେପ୍ ଅଛେ ଗା, ପାଏନ୍ ବାହାରୁଛେ କେନ୍ତା ଯେ। କେତେ ବଢ଼ିଆ ଲାଗୁଛେ ନା? ଦେଖ ମାନା, ମନ୍ଦିରଟା ପୁରା କେତେ ସୁନ୍ଦର ଲାଗୁଛେ, ପୁରା କଲର୍ ହେଇଯାଇଛେ ଏଖେନ୍ ଆମର ବାମରା ଜଗନ୍ନାଥ ମନ୍ଦିର ନାଁଟା। ଖରା ଦଉଛେ, ପଲାମୁ ଜଲଦି। କି ଭିଡିଓ ବନାମା, ଦେଖ ତ, ଦେଖାଉଛନ୍ ଯେ। पानी सुस लगी गया हमार नानी को। बाजार आ गए हम लोग टमाटर लेने के लिए। ପୁରା କଚରା କରିଦେଇଛେ ବଜାରଟା। ହେଥିର୍ ଲାଗି ହେ ପାଖୁନ ବି ଏନ୍ତା ବସ୍ତା ହେଲେ ନା।